າຍດີຈາກກຸງເທບມະຫານະຄອນ. ມື້ນີ້ເຮົາຊິພາໄປຫາເຮັດກິດຈະກຳໜຶ່ງຢ່າງເນາະ ໄປມູ ມານຳໂບນິຕ້ານາງເຂັມເດ້. ບ່ອນນີ້ແມ່ນເພິ່ນມູສຸດອົກສຸດໃຈ ເພິ່ນວ່າຂໍຫຍັງກະໄດ້ຫັ້ນ. ດຽວເຮົາຊິພາໄປວ່າແມ່ນໝ່ອງໃດ. ມາຮອດກຸງເທບເນາະ ມາກັບໂບນິຕ້າ ບໍ່ມີວັນຜິດຫວັງແນ່ນອນເນາະ. ເປັນເລື່ອງປົກກະຕິ. ມື້ນີ້ສາວລາວມາທ່ຽວກຸງເທບເດີ ໃສ່ສິ້ນ ໃສ່ເສື້ອຕັດຄັກແນ່. ເຈ້ບຸນມີຢູ່ທີ່ຕະຫຼາດເຊົ້າຊັ້ນສອງ ເພິ່ນໄປຫາເພິ່ນແດ່ເດີ. ເພິ່ນບໍ່ຢູ່ຮ້ານ ໄປຫາເພິ່ນໂລດ ໄປຫາໂລດ ຖາມຫາ ບໍ່ເຫັນດອກ ເພິ່ນໄປທ່ຽວຢູ່. ດຽວເຮົາເດີນທາງ ບັດນີ້ເຮົາຂີ່ BTS ແມ່ນບໍ່? ຕອນນີ້ເຮົາຢູ່ທີ່ຫົວລຳໂພງເນາະທຸກຄົນເນາະ. ເດ້ ສະຖານີຫຍຸ້ງເຫຍີງຂະໜາດເລີຍ ຫຼາຍສາຍຫຼາຍສີເນາະ. ເຮົາຕ້ອງເບິ່ງສັງເກດ ເບິ່ງແມ່ນເຮົາຈະພາໄປໃສ ຕ້ອງຕິດຕາມເນາະ. ດຽວຊື້ຕົ໋ວກ່ອນບາດໜຶ່ງ. ນີ້ພາກັນໃສ່ສີບົວ ສີເຈີດໆຈ້າໆນີ້ ຫຼາຍຄົນກໍໜ້າຊິຮູ້ແດ່ແຫຼະເນາະ ແຕ່ຫຼາຍຄົນກໍໜ້າຊິບໍ່ຮູ້. ແຕ່ວ່າຄລິບນີ້ຊິບອກໃຫ້ຮູ້ເນາະ ເຮົາຕ້ອງໃຫ້ຄົນຮູ້ຈັກເພິ່ນນຳກັນ. ເຮົາຊິໄປປ່ຽນລົດຢູ່ສີລົມເນາະທຸກຄົນເນາະ ລົດໄຟສາຍສີຂຽວ. ອ້າວ ເຊັນທຣັນພາກ ເອົາມາໂຜເຊັນທຣັນພາກເລີຍບໍ່ນີ້. ເປັນເມືອງກຸງເທບເນາະ. ດຽວຊິຍ່າງໄປຊື້ປີ້ BTS ອັນນີ້ບາງຢ່າງເຮົາຊື້ປີ້ຂອງໄອ້ MRT ເນາະ ລົດໃຕ້ດິນ. ແລ້ວກໍຊິຂຶ້ນໄປຂີ່ BTS ເຮົາເດີນທາງໂດຍ BTS ເດ້ ເພາະວ່າເຮົາມາບໍ່ມີລົດສ່ວນຕົວ ແລ້ວກໍບໍ່ຢາກຂີ່ແກັບເນາະ. ເຊັນທຣັນພາກຢູ່ນີ້ເນາະ. ດຽວບາງເທື່ອມື້ແລງຊິມາຖ່າຍຮູບຫຼິ້ນຢູ່ນີ້ເນາະ ບ່ອນເຂົາເປັນຂັ້ນໄດຫັ້ນເດ້. ງາມເດ້ຢູ່ນີ້. ດຽວຊິພາໄປເຮັດພາລະກິດນີ້ກ່ອນ. ວ້າວ ງາມ. ມາໃຊ້ຊີວິດແບບຄົນເມືອງກຸງ ເມືອງກຸງເທບ ມື້ໜຶ່ງສອງມື້ ແລ້ວກໍກັບໄປໄຖນາຕໍ່. ອໍ ລົດຕິດແທ້ ລົດໂຄດຕິດເລີຍ. ຍັງບໍ່ເຄີຍມາເດ້. ອອກມາຈາກສະຖານີແລ້ວເນາະ ສະຖານີຫຍັງເນາະ ສະພານຕາກສິນ. ແລ້ວເຮົາຊິມາຕໍ່ລົດແດງບາດນີ້ ມາຕໍ່ລົດສີແດງແບບນີ້. ນີ້ ໄປໄດ້ບໍ່? ບາງຫຼັກມັນຊິມີເບຣກຂອງເຂົາເນາະ ຂອງແຕ່ລະຄັນ ແຕ່ລະຄັນ. ມາຕໍ່ລົດແດງເນາະທຸກຄົນເນາະ ລົດປະຈຳສາຍທາງ. ຫຼາຍໆຄົນກໍໜ້າຈະຮູ້ເນາະວ່າໄປໃສແລ້ວ. 8 ບາດທຸກຄົນ ສຸດສາຍນີ້ໄປໃສກໍໄດ້8 ບາດ ຊິຂຶ້ນຊິລົງກໍ8 ບາດເດີ. ແຕ່ວ່າຂີ່ລົດນີ້ມັນຊິສະບາຍບ່ອນທີ່ວ່າເຮົາຂຶ້ນຢູ່ໃສກໍໄດ້ ລົງໃສກໍໄດ້. ຄັນຊິລົງຊິຂຶ້ນ ເຮົາກໍກົດກະລິ່ງຢູ່ນີ້ເດ້ ມັນມີກະລິ່ງຢູ່ນີ້ເນາະ ໃຫ້ເຮົາກົດ. ນັ້ນແຫຼະ ດຽວໄປເຈີກັນຢູ່ສະຖານີທີ່ເຮົາຈະໄປ ບ່ອນທີ່ເຮົາຊິພາໄປເລາະທ່ຽວນີ້ນຳກັນເນາະ. ໄປ ນີ້ທຸກຄົນ ຄຸ້ນໆບໍ່ວ່າຢູ່ໃສ? ໄປ ຍ່າງເຮົາມາຊື້ນ້ຳຂະໜົມສີບົວໆນີ້ເນາະ ເພື່ອຈະມາຖວາຍພະແມ່ເພິ່ນ. ອຸ້ຍ ມີອາຫານຂາຍນຳ ມີດອກໄມ້ດ້ວຍ ຝາກເປັນສະພານບຸນ ມີດອກໄມ້ນຳທຸກຄົນເດ້ ຄືມີດອກສີບົວນຳ. ອັນນີ້ເທົ່າໄຫຼ່ຄະ? 20 ສອງກຳເປັນ30 ສອງກຳ30 ສອງກຳ30 ເອົາຈ້າ. ເອົາເບິດນີ້ແຫຼະ ແບບລູກທົວແຫຼະ ຫົວໜ້າທົວເອົາຫຍັງກໍນຳເບິດ. ອູ້ ດອກໄມ້ງາມເນາະ. ເອົາອະໄລບ້າງອະ ໜູອະ? ເນີ້ຍຄ່ະ ຄົນສອງອັນ30 ຄົນນີ້60 ຄ່ະ. ໄມ່ໃຊ່ ມັນລົດໃຫ້ໜູແລ້ວ ແມ່ເອົາສີ່ອະ ສີ່ຄ່ະ ສີ່ໃຊ່ໄໝ? ມີ ຄັບ ໜູແປັບໜຶ່ງ. ນີ້ເດ້ ອ່ະ 20 ເອົາໃສ່ນຳກັນ ມັນເຫ່ຍແລ້ວຄ່ະ. 10 ບາດຄັບ. 10 ບາດ. ຄັບ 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 ພວງມາໄລເດເທົ່າໃດ? ບໍ່ໄດ້ໃສ່ບໍ່? 15 ບາດ. ບໍ່ໄດ້ໃສ່ ເຂົາໃສ່ດອກໄມ້ດອກໜຶ່ງ ໃສ່ອັນໃດອັນໜຶ່ງ. ໂອ້ ຕ້ອງອັນໃດດຽວກັນແລ້ວ. ດຽວນະ ສາຍນີ້ເນາະ ດູ ເຮົາພາມາໝູ່ທຸກຄົນ ມາຂໍພອນເນາະ ຢູ່ທີ່ວັດໄຄເງິນນີ້ແຫຼະ. ສຳລັບຜູ້ໃດຊິມາແກ້ບາແກ້ຝົນຫຍັງຫັ້ນນະ ເຮົາສາມາດຊື້ຂັນນຳເພິ່ນ ບູຊາຂັນນຳເພິ່ນຢູ່ນີ້ກໍໄດ້ເນາະ. ຢູ່ເທິງກໍມີຕິ? ບໍ່ມີແລ້ວບໍ່? ເປັນທາງຂຶ້ນໄປເນາະ. ໄປ ແຮ່ງຖົງຕີນຜູ້ດຽວຊ້ຳ. ນີ້ຂຶ້ນມາຮອດເພິ່ນແລ້ວ ມາຫາພະແມ່ລັດສະໝີແຕ່ເຊົ້າເນາະທຸກຄົນເນາະ. ເພາະວ່າມາກາບມາໄຫວ້ເພິ່ນຫຼາຍເທື່ອແຫຼະ ແຕ່ບໍ່ໄດ້ບອກ ແຕ່ທ່ຽວນີ້ກະຊິບອກວ່າມາຫາເພິ່ນ ມາຫາເພິ່ນ ຂໍໃຫ້ເພິ່ນລັດຄິວໃຫ້ລູກແດ່ເນາະ ລັດຄິວໃຫ້ແດ່ພະແມ່ເອີຍ. ລູກຫຼານກໍຢູ່ໄກໃດ໋ ທ່ຽວມາຫານີ້ນາ. ນີ້ແຫຼະຄືຈຸດປະສົງທີ່ມາກຸງເທບເດີທຸກຄົນເດີ. ຢູ່ນີ້ເພິ່ນຊິມີອົງຫຼວງພໍ່ໂສທອນເນາະທຸກຄົນເນາະ ພະອົງໃຫຍ່ຢູ່ນີ້ ເຮົາກໍສາມາດກາບໄຫວ້ເພິ່ນໄດ້ ແລ້ວກໍມີພະພິຄະເນດ ອົງພະພິຄະເນດຢູ່ເບື້ອງຂ້າງນີ້ ແລະ ສຳລັບເບື້ອງຂ້າງນີ້ກໍຊິເປັນພະແມ່ລັດສະໝີເນາະທຸກຄົນເນາະ ເຊິ່ງເຮົາສາມາດມາຂໍພອນນຳເພິ່ນໄດ້ເນາະ ໃຜຢາກຂໍຫຍັງກໍມາຂໍໄດ້ເດີ. ອ່ະ ມາລຸ້ນນຳກັນວ່າສາວຫ້ອງມາຂໍພອນທ່ຽວນີ້ ຄັນວ່າພອນທີ່ສາວຫ້ອງຂໍເປັນຈິງນະ ທຸກຄົນສາມາດນຳມາໄດ້ເລີຍເດີ ຢູ່ທີ່ວັດໄພເງິນ ຢູ່ທີ່ກຸງເທບມະຫານະຄອນແຫ່ງນີ້ເນາະ. ແຕ່ວ່າເອື້ອຍເພິ່ນມາ ເພິ່ນມາຫຼາຍລົບຫຼາຍລອບ ເພິ່ນກໍວ່າ ເພິ່ນກໍສົມຫວັງສົມປາດຖະໜາທຸກສິ່ງທຸກຢ່າງ ເພິ່ນປາດຖະໜາອີ່ຫຍັງເພິ່ນກໍໄດ້ຫັ້ນນະ. ແຕ່ວ່າການຂໍພອນນີ້ ເຮົາກໍຕ້ອງເທິງຂໍພອນ ເທິງເຮັດຕາມໃນສິ່ງທີ່ເຮົາຂໍໄປຫັ້ນແຫຼະ ບໍ່ແມ່ນວ່າຂໍໄປແລ້ວກໍຊິຢູ່ຊື່ໆ ນັ່ງຊື່ໆ ຄຳຂໍຂອງເຮົາມັນກໍບໍ່ເປັນຈິງໄດ້ດອກເນາະ ເພາະວ່າເຮົາບໍ່ລົງມືບໍ່ເຮັດຫຍັງເລີຍ. ສຳລັບເຮົາມານີ້ແມ່ນເຮົາກໍມາຂໍພອນຫຼາຍໆຢ່າງ ແຕ່ກໍມາລຸ້ນນຳກັນ ມາເບິ່ງຫັ້ນແຫຼະ. ເວົ້າຫຼາຍສັບສົນ ວົນໄປວົນມາເນາະທຸກຄົນເນາະ. ດຽວສາວຫ້ອງຂໍອະນຸຍາດຂໍພອນກ່ອນເດີທຸກຄົນເດີ ແລ້ວກໍຕິດຕາມນຳກັນ ຫຼັງຈາກຈົບວລັອກນີ້ຊິໄປທາງໃດມາທາງໃດກໍຍັງບໍ່ຮູ້ເລີຍ ເພາະວ່າມານຳເອື້ອຍ ເອື້ອຍເພິ່ນພາມາເນາະ. ມາເລາະກຸງເທບເພິ່ນວ່າ ມາຫຼິ້ນກຸງເທບເດ້ ມາວັດໄພເງິນ ເບິ່ງບັນຍາກາດເນາະ ມາຫາພະແມ່ລັດສະໝີທຸກຄົນ ມາຫາພະແມ່ລັດສະໝີ ພະແມ່ລັດສະໝີນີ້ເຊິ່ງວ່າເພິ່ນນັບຖືເຊື່ອຖືແທ້ເຖິງເລີຍເນາະ ສຸດອົກສຸດໃຈເພິ່ນເລີຍແຫຼະ ທີ່ເພິ່ນມານະ ກໍເລີຍວ່າ ລອງເບິ່ງສັກເທື່ອສອງເທື່ອເນາະ. ເພິ່ນກໍນຳເອົາຂອງມາຖວາຍ ເທື່ອລະຄົນ ເຂົ້າເທື່ອລະຄົນເລີຍ. ພະແມ່ເອີຍ ລັດຄິວໃຫ້ລູກແດ່ເດີ. ຫ້າມເປີດ ຫຼື ເຈາະນົມ. ໂອ້ ເຂົາບອກຫ້າມເປີດ ຫຼື ເຈາະນົມເດີທຸກຄົນເດີ. ບໍ່ໃຫ້ເປີດ ບໍ່ໃຫ້ເຈາະ ເພາະວ່າຢ້ານມີມົດມັນຂຶ້ນມາ. ແມ່ນບໍ່ລະ? ຢ້ານມົດຂຶ້ນຫັ້ນແຫຼະເນາະ.